सब बोलते पूरा जबरदस्त प्लेस मजा मजा आसगला राति तो हेलानी सब कैंप तो पहुंची होबनी रहिबा केइटी भाई भाई सेठी गुटे घर देखा होछु काई चलो देखि सेठी की जिया मौसा ओ मौसा ये मौसा आमे से बहुत दूर रही मौसा ये संध्या हेला हम भाबिले आज राति को तुम घर टिके रही जाइथांते ना रही परिबनी जाओ एठू अरे रुआ मौसा रुआ कौन है मौसा रही पारिबेनी आज की दीर्घ 25 वर्ष हेलानी जड़े झाड़ा जाते जाई आउ फेरी देखो देखो मौसा से पानी नहीं नथियो चले तुम गुआदिया बंधु तू मिछ कहू आज तो हगी न पकड़ भाई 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 कबाट कोण आपे फुलानी से बुढ़ा जा कोतला ठीक कुदराड़ी भूत अच्छे पळे बाचा पळेगा बाट सा पवन रो घटेले डरुआ चल हां भाई काय की होची आ देखी भाई तू भी ना मत खाली डर चल भाई किछ नहीं चा तुम भाई रा এই রুম রে রইবা বা বড়িয়া পরিষ্কার হইছি এইটা রইবা ও চলো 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 ব্যাগ রাখো এলিপু आज्ञा पूरा दिया तो बता मारी नहीं रे भाई मत बहुत टाइट लगले मु सुईबी तमे आउ का नहीं करो मारिबू हां भाई मारिबा मारिबू ए पांडो मारिबू ना ना चल दे दे ढाली दे दारू वाली गिलासे दारू ढाली दे अरे आइछे तते देखमी बोली खिड़की तोहर खुली दे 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 ढाली दे दारू वाली गिलासे दारू ढाली दे अरे आइछे तते देखमी बोली खिड़की तोहर खुली दे पाकटा बड़ी जमीचे हाय रे मजा नागुचे अरे देसी हो कि विदेशी हो दे पिले ही दे लो गिलासे दारू ढाल अरे भाई तुम पछर उठे किए मो पछर हां साला निसाई जे कला मो पछर अछि पैसा बोली मौना काली मुखाई में कुकुड़ा बोली मत बरा ठके दी चलीला मधुर मसाली अच्छा तो ना काली देमी एरक अखाड़ुआ गाड़ी का लुंगी भितर जीवु गली कि अखाड़ गाड़ी देला कान बाटे रक्त बाहर करते अखाड़ गुड़ा मुझे आउ क्या डर
ଭାରି ସାଗର ଭୂତ ହଁ ଭାରି ସାଗର ନା ଭାରି ସାଗର ଖାଇବେ ଭାଇ ସେଇଠି ହଁ ଏଠି କେହି ନାହାନ୍ତି ସେଇଠି ବାଇକ୍ ଚଳେଇ ଉଠୁଛା ଶିବାଇ କହ କିଏ କାନ୍ଦୁଛୁ ଦେଖ ଟିକେ କିଏ କାନ୍ଦୁଛୁ ଜଣେ କିଏ କାନ୍ଦୁଛୁ ୟାକୁ ବି ସେଇ କାନ୍ଦଣା ଦେଖ ଟିକେ କିଏ କାନ୍ଦୁଛୁ ସମସ୍ତେ ଦୌଡ଼ି ପଳେଇଲେ ତୁ ଗଲୁନି ତୋତେ ଡର ଲାଗୁନି ବୋଉ କହିଛି ଦୁଆ ଧନେ ମୋର କିଛି କହିବି ଆଉ ମୁଁ ଏଇଟା କେତେ ମାଲଟା ଧରିକି ଆଇଲି ଛୁଆଳିଆ କ'ଣ ଜାଣି ଚାଲି ତ ପଥର ବୁହି ତାଳେ ପୁରେଇ ଦେମି ଚାଲ ଚାଲ ସେ ବୁଢ଼ା ଅଛି ଚାଲ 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 ବାବା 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 ସେ ଘରେ ଭୂତ ଅଛି ସତ କହୁଥିଲ ମୋ କଥା ବିଶ୍ୱାସ କରୁନଥିଲ ନା ପଛରେ ଟିକେ ଗୁଅ ବାହାରିଗଲା ନା ବାବା ଭୁଲ ହେଇଯାଇଛି ହଉ ବର୍ତ୍ତମାନ କ'ଣ କରିବା କୁହ ଏଇ ଆମ ପାଖ ଗାଁରେ ଗୋଟେ ମଶାଣି ଅଛି ସେଇଠିକି ଯିବ ଗୋଟେ କାଳି ସାଧନା କରେ ଯାଅ ସେଠିକି ଯାଅ ଆଜ୍ଞା ଆସୁଛୁ ଆଜ୍ଞା ହଁ ଯାଅ ବାବା କାନ୍ଦି ବାବା କାନ୍ଦି ବାବା କାନ୍ଦି ଓ ବାବା ଝାଡ଼ା ଯାଇଛନ୍ତି 5 ମିନିଟ୍ ୱେଟ୍ କର ସେ ଫାଞ୍ଚୁଥିଲେ ମୁଁ ତାଙ୍କ ପଛରେ ଥିନି ଖରାପ ନାଗିଲେ ପଳେଇବି ଟିକେ ୱେଟ୍ କର ହେଇ ତ ବାବା ଆଇଲେଣି ଦେଖ ହଉ ହଉ ଉଠ ଉଠ ମୋ ଚକ୍ଷୁ ବଳରେ ମୁଁ ଜାଣିପାରୁଛି କ'ଣ ହେଇଛି ସେଠିକି ଚାଲ ସବୁ ସମାଧାନ କରିଦେବି ଚାଲ ବାବା ସାମଗ୍ରୀ କ'ଣ କ'ଣ ଦରକାର ଲେମ୍ବୁ 10ଟା ଲଙ୍କା ଆଉ ଟିକେ ଲୁଣ ବାବା କ'ଣ ସରବତ କରି ପିଇବା ଓହୋ ସବୁବେଳେ କମେଡ଼ି ସିରିୟସ୍ ଟିକେ ଭାବ ହଉ ଚାଲ ବାହାଘର ହେଇଛ ସୁଟ୍ ସାର୍ଟ ପିନ୍ଧି
ओम भगवान विष्णु मंगलम ओम ओम गणपताय मंगल विष्णु ओम स्वाहा ओम बरगुडा को ओहो एटा बागर मत ओम क्लीं क्लीं चामुंडाय स्वाहा ओम लांगडुंग डांग क्लीमिडी कोड़ा भूत भूत रे चटपट चटास हाजा ओम क्लीं क्लीं चामुंडाय स्वाहा ओम क्लीं स्वाहा এ বুকা চোদা কবাটটা তা খুল আগে কাঁথা ফটাই চিরি যাবি নাকি कौन चाहूँ कह एबे ମୋର ସନି ଲିଓନ ଦରକାର କ'ଣ ଦରକାର? ସନି ଲିଓନ ସନି ଲିଓନ ଦରକାର। ସନି ଲିଓନ ଦରକାର। ସେ ଆମ ପିଲାକୁ ଦେଖ ତ, ସେ ତା ଭିଡ଼ିଓ ଦେଖି ଦେଖି ତା ଦେହର ଜାନେ ନାହିଁ। ସନି ଲିଓନ ଦରକାର। ଗୋଟେ କାମ କର, ମିଆଁ ଖଲିଫା ସହିତ ଟିକେ ସେଟ୍ ହେଇଯା। ତାର ବହୁତ ଛୋଟ ମତେ ଜମା ଭଲ ଲାଗେନି। ସବୁ ଆଡ଼କୁ ମୁଁ ଯାଇଛି, ସବୁ ତ ଭୂତ କୁହନ୍ତି କି ଚିକେନ ବଳି ନର ବଳି ଥାନ୍ତି। ଇଏ ସନି ଲିଓନ କଥା କହୁଛୁ, ତୁ ଜାଣିପାରୁ? ଏଇ ସନି ଲିଓନ ସେ କିଏ? এই ତୁ ଜାଣିନୁ ତାକୁ ତାର ବଡ଼ ଏ ବଡ଼ ମାନେ କାଶ୍ମୀର ସେଉ ଆଉ ଭସ୍ମ ରେ ନା ବାବା ହେ ବଡ଼ ସାଇଜ ମନ ତମେ ତ ସବୁବେଳେ ଖରାପ ନଜର ଆଡ଼କୁ ଯାଉଛ। ନା ତତେ ମୁଁ ଏଡ଼େ ବଡ଼ ମନ ଦେଇପାରିବିନି। ତୁ ଯିବୁ ନା ତତେ ଭସ୍ମ କରିବି ଏବେ। ହଉ ଜୟ ମା ମସ୍ତାନ ଚଢ଼ି ସ୍ୱାହା। ଭିଡ଼ିଓଟି ଯଦି ଭଲ ଲାଗିଥିବ ଲାଇକ୍ ସେୟାର ସବସ୍କ୍ରାଇବ କରନ୍ତୁ।